ອີຫຍັງ ໃບແຈ້ງເກີດກໍຕ້ອງເອົາມາແປພາສາສາກ່ອນ. ແມ່ນ ຄືຂອງບ່າວຍອດເປັນພາສາລາວ. ເປັນພາສາລາວ. ໃບແຈ້ງເກີດເນາະ ໃບແຈ້ງເກີດເປັນພາສາລາວ ທີ່ເປັນ ຂອບທອງນະ ກໍຈະເປັນພາສາລາວ ກໍຕ້ອງໄດ້ເອົາມາແປເປັນໄທ. ແຕ່ເພາະວ່າແຕ່ລະນະໂຍບາຍຂອງແຕ່ລະໂຮງຮຽນກໍຈະບໍ່ຄືກັນ. ບໍ່ຄືກັນອີກ. ແມ່ນ ຈະບໍ່ຄືກັນ. ຄືປົກກະຕິກໍບ່າວຍອດເຂົ້າເຂົາຈະບໍ່ໄດ້ໃຊ້ນະ ແຕ່ເອົາແຄ່ຂອງລາວໄປກໍໄດ້ ເພາະວ່າ ສະຫວັດດີຄັບ ສະຫວັດດີຄັບ ພໍ່ແມ່ພີ່ນ້ອງ FC ໄທລາວເໝິດສູ່ຜູ້ສູ່ຄົນ. ມື້ນີ້ກໍມາພົບມາພໍ້ກັບບ່າວຕົ້ນເນາະ. ມື້ນີ້ກໍບ່າວຕົ້ນກັບນັ່ງກັບນ້ອງຊາຍເພິ່ນ ບ່າວຍອດເນາະ ບ່າວຍອດແຮງງານລາວ Channel ຄືວ່າ ຄືອີກເປັນຄົນໜຶ່ງນະທີ່ມາອາໄສຢູ່ໃນປະເທດໄທ ທຳງານໃນປະເທດໄທ ແລ້ວກໍມີລູກມີເມຍພ້ອມເນາະ. ແມ່ນ. ມີລູກມີເມຍພ້ອມ ກໍຄືວັນທີ ວັນຫຍັງເປີດເທີມນະ? ວັນທີ 16. ວັນທີ 16 ທີ່ຜ່ານມາກໍຄືເປີດເທີມເນາະ ຄືວ່າບ່າວຍອດເພິ່ນກະໄດ້ເອົາລູກເພິ່ນເຂົ້າຮຽນໃນປະເທດໄທແລ້ວເນາະ. ແມ່ນໆ. ກ່ອນອື່ນໝົດກໍກາບສະຫວັດດີບ່າວຍອດ ສະຫວັດດີຄັບຜົມ. ສະຫວັດດີຄັບຜົມ FC ບ່າວຕົ້ນເບິດສູ່ຜູ້ສູ່ຄົນນະ. ຄືວ່າບ່າວຕົ້ນກໍໃນອະນາຄົດຂ້າງໜ້າເນາະ ບ່າວຕົ້ນກໍຢາກໃຫ້ນ້ອງເມສາຂອງບ່າວຕົ້ນນີ້ກໍຄືເຂົ້າໂຮງຮຽນໃນປະເທດໄທນະ ຄວາມຫວັງ ຄວາມຫວັງ ຄວາມຝັນເລີຍນະ. ຢາກໃຫ້ ຄືບ່າວຕົ້ນນີ້ຢາກຖາມບ່າວຍອດວ່າ ການທີ່ໃຫ້ລູກຮຽນໃນປະເທດໄທນີ້ ຂັ້ນຕອນມັນຫຍຸ້ງຍາກບໍ່? ຖ້າຫາກວ່າຄືບ່າວຍອດນີ້ກໍຄ່ອນຂ້າງຫຍຸ້ງຍາກເດ້ ງວດນັ້ນນະ. ຄືມາຮຽນລາວນີ້ ເພາະວ່າບ່າວຍອດຕ້ອງໄດ້ທຳເອກະສານຍົກຍ້າຍເນາະ ໃຫ້ທາງພຸ້ນເຮັດເອກະສານ ແລ້ວກໍທາງພຸ້ນໃຫ້ແຈ້ງອອກວ່າຊັ້ນຊະ. ແຕ່ກໍຕ້ອງໄດ້ຮັບໂຮງຮຽນໃໝ່ກ່ອນ ຫຼືວ່າໄດ້ໂຮງຮຽນທີ່ຢືນຢັນວ່າ ຈະຮັບເດັກຊາຍຄົນນີ້ເຂົ້າມາຮຽນນະ. ກໍຖືວ່າຫຍຸ້ງຍາກຢູ່ ແຕ່ຖ້າສຳລັບໄອ້ຕົ້ນນະ ກໍຄືຈະບໍ່ຍາກ ເພາະວ່າໄອ້ຕົ້ນ ລູກບ່າວຕົ້ນເກີດຢູ່ໄທຢູ່ແລ້ວ ລູກບ່າວຕົ້ນເນາະ ຄືຈະ ກໍຕ້ອງແບບວ່າ ອີຫຍັງ ໃບແຈ້ງເກີດກໍຕ້ອງເອົາມາແປພາສາສາກ່ອນ. ແມ່ນ ຄືຂອງບ່າວຍອດເປັນພາສາລາວ. ເປັນພາສາລາວ ໃບແຈ້ງເກີດເນາະ ໃບແຈ້ງເກີດເປັນພາສາລາວ ທີ່ເປັນ ຂອບທອງນະ ກໍຈະເປັນພາສາລາວ ກໍຕ້ອງໄດ້ເອົາມາແປເປັນໄທ. ແຕ່ເພາະວ່າແຕ່ລະນະໂຍບາຍຂອງແຕ່ລະໂຮງຮຽນກໍຈະບໍ່ຄືກັນ. ບໍ່ຄືກັນອີກ. ແມ່ນ ຈະບໍ່ຄືກັນ. ຄືປົກກະຕິກໍບ່າວຍອດເຂົ້າເຂົາຈະບໍ່ໄດ້ໃຊ້ນະ ແຕ່ເອົາແຄ່ຂອງລາວໄປກໍໄດ້ ເພາະວ່າເພິ່ນອາດຈະເປັນວ່າຊັ້ນຊະເນາະ ຄົນທີ່ເພິ່ນຮັບ. ແຕ່ວ່າຖ້າຫາກວ່າເພິ່ນວ່າເພິ່ນບໍ່ໄດ້ ຕ້ອງໄປແປ ແຕ່ເພິ່ນນັ້ນແຫຼະແນະນຳວ່າ ຕ້ອງໄປເຮັດອັນນີ້ເດີຫັ້ນນະ ເພິ່ນຕິດຕໍ່ໃຫ້ ກໍຄືເຮົາເປັນຜູ້ຈ່າຍເງິນວ່າຊັ້ນຊະ ກະ 700 ບາດນະ. ຄືລູກບ່າວຍອດໄປໂຮງຮຽນຕັ້ງແຕ່ວັນທີ 16 ແມ່ນບໍ່? ໄປວັນທີ 16 ແມ່ນໆ. ຮຽນຊັ້ນໃດແລ້ວຕອນນີ້? ອະນຸບານ 3/3. ອະນຸບານ 3/3 ປີໜ້າກໍຊິຂຶ້ນ ປ.1 ເນາະ. ແມ່ນ. ປີໜ້າ ແບບວ່າ ຄືວ່າແບບເຂົ້າໂຮງຮຽນຢູ່ໃນປະເທດໄທ ແບບວ່າເພິ່ນຮ້ອງຜູ້ປົກຄອງໄປປະຊຸມແລ້ວ ມີຫຍັງແດ່ ເພິ່ນອະທິບາຍນະ ເພິ່ນເວົ້າກ່ຽວກັບຫຍັງແດ່? ຄືມື້ວານນີ້ເພິ່ນເວົ້າຫຼາຍເດ້ ເພາະວ່າໜຶ່ງເລີຍຄືປະຊຸມເນາະ ປະຊຸມກໍຄືວັນອາທິດ ເພາະວ່າເປັນມື້ເປີດແລ້ວວ່າຊັ້ນຊະ. ປະຊຸມຜູ້ປົກຄອງ. ແມ່ນ ປະຊຸມຜູ້ປົກຄອງ ກໍຄືແບບວ່າເພິ່ນຈະຕິດປ້າຍໃຫຍ່ເລີຍເດ້ ຕິດປ້າຍ ແລ້ວກໍຈະມີທ່ານ ຜອ ເນາະ ຂຶ້ນໄປປະກາດ ເພິ່ນຂຶ້ນໄປປະກາດ ແລ້ວກໍເພິ່ນກໍເວົ້າເລື່ອງລາວກ່ຽວກັບຢູ່ໂຮງຮຽນ ນະໂຍບາຍໂຮງຮຽນຫັ້ນນະ ວ່າມີສ້າງຫຍັງແດ່ປີນີ້ນະ ຄືວ່າແບບວ່າໃຊ້ງົບປະມານຫຍັງແດ່ ສ້າງຫຍັງແດ່ເພີ່ມເຕີມຫັ້ນນະ. ຄືເພິ່ນກໍຈະເລົ່າເລື່ອງລາວມາຂອງເພິ່ນເນາະ ແບບວ່າໃນກົດຂອງນະໂຍບາຍໂຮງຮຽນຫັ້ນເນາະ ເລື່ອງຂອງເດັກນ້ອຍຖືໂທລະສັບໄປຫຍັງຕ່າງໆເນາະ ແບບວ່າຜູ້ໃຫຍ່ຫັ້ນນະ ຄືແບບເດັກນ້ອຍປະຖົມກໍໃຫຍ່ເຕີບເດ້ ບາງເທື່ອເພິ່ນຖືໂທລະສັບໄປແບບຊີ້ນະ ວ່າບໍ່ໃຫ້ຖ່າຍນູ້ນຖ່າຍນີ້ນະ ບາງເທື່ອຖ່າຍຮູບຄູ ບໍ່ລັກຖ່າຍຮູບຄູແລ້ວເອົາໄປນັ້ນນີ້ນະ ເຮັດຕາມກົດລະບຽບ ແລ້ວກໍຈະມີແຕ່ລະພະແນກພະແນກເດ້ ຫຼັງຈາກທີ່ຄູ ຜອ ຄູໃຫຍ່ນະ ເວົ້າໝົດແລ້ວກໍຈະມີແຕ່ລະພະແນກເນາະ ພະແນກແບບວ່າເພິ່ນຈະມີໄອ້ເລຂາເພິ່ນອີກເດ້. ມີເລຂາ ຜອ ອີກ. ມີເລຂາ ຜອ ກັບຄູດ້ວຍກັນຫັ້ນແຫຼະ ກັບຄຸນຄູດ້ວຍກັນ ແລ້ວກໍຈະມີພະແນກແຕ່ລະພະແນກ ຄືທຸກຄົນນະຕ້ອງມີໜ້າທີ່ເລີຍ ຄືມີໜ້າທີ່ຮັບຜິດຊອບເນາະ ບໍ່ວ່າຈະເປັນໜ້າທີ່ໄອ້ຝ່າຍເກັບເງິນວ່າຊັ້ນຊະ ຝ່າຍເກັບເງິນທີ່ແບບວ່າເອົານັກຮຽນເຂົ້າຫັ້ນນະ ນັກຮຽນເຂົ້າຮຽນ ແລ້ວກໍຜູ້ທີ່ຮັບເອກະສານ. ຜູ້ຝ່າຍບັນຊີ ຝ່າຍເອກະສານ. ແມ່ນ ຝ່າຍເອກະສານ ຝ່າຍແບບວ່າຮັບເງິນ ແລ້ວກໍຝ່າຍກິລາເນາະ ແລ້ວກໍຈະມີຢ່າງໜຶ່ງອີກທີ່ແບບວ່າບ່າວຍອດຕື່ນເຕັ້ນນະ ຄືແບບວ່າເອົາເຈົ້າໜ້າ ແບບວ່າພາກສ່ວນທີ່ເອົາເດັກໄປໂຮງບານ ອັນນີ້ກໍຈະມີຕຳແໜ່ງອີກຕ່າງຫາກເດ້. ແຕ່ສົມມຸດວ່າເດັກນ້ອຍແບບເກີດອຸບັດຕິເຫດ ຫຼືວ່າເປັນໄຂ້ຮຸນແຮງ ກໍຄືມີພາກສ່ວນແບບວ່າມີພະແນກເອົາໄປໂຮງບານອີກ. ແມ່ນ ກໍຄືຄຸນຄູ ຄຸນຄູ ແລ້ວກໍເອົາໄປໂຮງບານ ຄືພະແນກນີ້ ຄູຜູ້ນີ້ ກໍຄືຈະຮັບຜິດຊອບສ່ວນນີ້ເນາະ. ແລ້ວກະສິ່ງສຳຄັນນະ ກໍມື້ວານນີ້ກໍຈະມີໄອ້ເຈົ້າໜ້າທີ່ປະກັນເນາະ ຕົວແທນນະ ຕົວແທນບໍລິສັດ ກໍຈະບໍ່ຂໍເອີ່ຍຊື່ກໍແລ້ວກັນ ຕົວແທນປະກັນວ່າຊັ້ນຊະ ມາຜູ້ໜຶ່ງ. ຄືໃນໂຮງຮຽນນະ ມີປະກັນອຸບັດຕິເຫດເດ້ຊະ ປະກັນອຸບັດຕິເຫດຕ້ອງທຳທຸກຄົນ ຕ້ອງທຳທຸກຄົນ. ຄືມື້ວານນີ້ກໍຖືວ່າຫຼັງຈາກທີ່ປະຊຸມເນາະ ປະຊຸມຜູ້ປົກຄອງຢູ່ໃນຫັ້ນເນາະ ຫຼັງຈາກທີ່ເພິ່ນເອົາເຈົ້າໜ້າທີ່ປະກັນເນາະ ເພິ່ນກໍອະທິບາຍວ່າ ຕ້ອງໄປ ຖ້າຫາກວ່າເກີດອຸບັດຕິເຫດເນາະ ຕ້ອງໄປເສຍຢູ່ບ່ອນໃດແດ່ ແບບຊີ້ນະ. ເສຍແລ້ວກໍຈະ ຖ້າຫາກວ່າສົມມຸດວ່າເຮົາໄປເນາະ ຫຼືວ່ານ້ອງເຈັບປ່ວຍແບບຊີ້ນະ ກະເອົາບິນຫັ້ນນະ ເອົາບິນທີ່ເຮົາໄປເສຍນະ ກະມາຍື່ນເອົາເງິນຫັ້ນນະ. ແຕ່ວ່າຕ້ອງ ແຕ່ຈະບໍ່ແມ່ນວ່າໄປໃສກໍໄດ້ເດ້ ກໍຕ້ອງຕາມລິດທີ່ເພິ່ນວາງໃຫ້ນະ ຕາມໂຮງບານທີ່ວ່າມີອັນນັ້ນ ມີເຄືອຂ່າຍກັບປະກັນນະ. ໂອ້ ຄື ກໍແມ່ນແຫຼະເນາະ ກໍແມ່ນແຫຼະ. ແມ່ນໆ ຄືຈະໄປຕາມຫັ້ນ. ຫຼັງຈາກທີ່ຈົບພາລະກິດເນາະ ແລ້ວກະບາດນີ້ບ່າວຍອດກໍໄດ້ເຂົ້າໄປເສຍຄ່າເທີມບາດນີ້. ບ່າວຍອດຍ່າງເຂົ້າໄປໂຮງຮຽນໃຫຍ່ເດ້ ບາດນີ້ບ່າວຍອດຕື່ນເຕັ້ນ ໂຮງຮຽນໃຫຍ່ນະ. ຍ່າງຂຶ້ນໄປເນາະ ບໍ່ເຄີຍໄປບາດນີ້. ມັນມີສີ່ຊັ້ນ ຫ້າຊັ້ນນີ້ແຫຼະ ບ່າວຍອດກໍຈຳບໍ່ໄດ້ລະ ກໍປະມານສີ່ ປະມານຫ້າຊັ້ນເນາະ ປະມານຫ້າຊັ້ນ. ບ່າວຍອດກໍຍ່າງເຂົ້າໄປ ບາດນີ້ລູກ ໄມ່ໃຊ່ນະພໍ່ ໄມ່ໃຊ່ນະ ວ່າ ໄມ່ໃຊ່ນະ ວ່າ. ລູກຈຳໄດ້ ລູກ ບ່າວຍອດບໍ່ເຄີຍໄປເດ້ຊະ. ລູກຈຳໄດ້ ລູກຈຳໄດ້ ບ່າວຍອດບໍ່ເຄີຍໄປ. ໄມ່ໃຊ່ນະພໍ່ ໄມ່ໃຊ່ນະ ເພາະວ່າເຂົາເຄີຍໄປຄັ້ງໜຶ່ງແລ້ວເດ້ ເຄີຍຮຽນມື້ໜຶ່ງແລ້ວ. ຢູ່ຕົງນີ້ພໍ່ ວ່າລູກຢ້ານຫຼົງແລ້ວ ຢ້ານລູກຫຼົງເດ້ຊະ. ມັນຢູ່ຊັ້ນສາມ ໄອ້ຢູ່ຫ້ອງນ້ອງອ້າຍນະ ຢູ່ຊັ້ນສາມ. ເພິ່ນກໍຍ່າງເຂົ້າໄປ ແມ່ນບໍ່ລູກ ແມ່ນບໍ່ ແມ່ນບໍ່? ເພິ່ນກໍພາຍ່າງຂຶ້ນໄປ ຍ່າງຂຶ້ນໄປ ມາເລີຍພໍ່ ຕົງນີ້ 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 ວ່າ. ຍ່າງຂຶ້ນໄປ ລູກພາຫຼົງບໍ່ ວ່າ. ຫຼັງຈາກທີ່ຍ່າງ ຍ່າງ ຍ່າງໄປ ກໍຈຳຄຸນຄູໄດ້ ກໍສະຫວັດດີ ສະຫວັດດີຄັບຄຸນຄູຄັບ ກໍເຂົ້າໄປໃນຕົງນັ້ນນະ. ກໍຖືຈະ ເຮົາກໍຂຽນບໍ່ເປັນ ບັດນີ້ ທຳອິດໄປກອກລາຍຊື່ເນາະ ຊື່ຍອດ ບ່າວຍອດກໍຂຽນຄືແດ່ບໍ່ຄືແດ່ ແລະຊື່ເຈົ້າຂອງນະ ຄືເປັນຢູ່ບັດນີ້ ເພາະວ່າຊື່ລູກລະບໍ່ໄດ້ຂຽນ ຄືມັນມີລາຍຊື່ຢູ່ເດ້ ເບີ 13 ເນາະ ຕິກໃສ່ເບີ 13. ຫຼັງຈາກເຂົ້າໄປ ກະລູກເຂົ້າໄປນັ່ງ ແລ້ວກະບາດນີ້ກະເຮົາກໍໄປນັ່ງ ແລ້ວກະເພິ່ນກະອະທິບາຍວ່າ ຄືນ້ອງອ້າຍນີ້ ຄຸນພໍ່ເນາະ ກໍຄືຍັງບໍ່ໄດ້ໄອ້ເງິນທີ່ແບບວ່າເຮົາເອົາບິນໄປຍື່ນຫັ້ນນະ ເພາະວ່າເປັນເດັກໃໝ່. ປົກກະຕິຄືເຮົາຈະໄດ້ເງິນຄືນມາ 450 ບາດເນາະ ເຮົາກໍຈະບໍ່ໄດ້ໃນສ່ວນນັ້ນ ແຕ່ຈະໄດ້ຍ້ອນຫຼັງ ກໍໄດ້ຄືເກົ່າແຫຼະ ແຕ່ຈະໄດ້ຍ້ອນຫຼັງ. ຫຼັງຈາກທີ່ເພິ່ນລົມກັນເສັດແລ້ວກະ ວັນນັ້ນເບິດນີ້ ບ່າວຍອດກະ ເພິ່ນກໍຍື່ນເຈ້ຍມາໃຫ້ບ່າວຍອດ ຄືວ່າປັດຈຸບັນນີ້ຄືທາງກົດໝາຍໄທເພິ່ນອອກກົດໝາຍມາໃໝ່ ແບບວ່າບໍ່ໃຫ້ເດັກນ້ອຍນີ້ ແບບວ່າເດັກນ້ອຍຖ້າຫາກບໍ່ໄດ້ຮັບອະນຸຍາດກໍຄື ບໍ່ໃຫ້ແບບອອກຄອນເທັນ ບໍ່ໃຫ້ອອກຄອນເທັນ ແລ້ວກໍແບບວ່າບໍ່ແມ່ນ ບາງເທື່ອກໍຢ້ານຕິດ ບໍ່ແມ່ນຄອນເທັນດອກ ຄືທາງໂຮງຮຽນເນາະ ບາງເທື່ອເພິ່ນມີກິດຈະກຳຈັ່ງຊີ້ນະ ມີກິດຈະກຳທາງໂຮງຮຽນກໍອາດຈະຕິດພາບເດັກນ້ອຍຫັ້ນ ກໍຄືໃຫ້ເຮົາເຊັນຍອມຮັບ ຍອມຮັບ ວ່າໃຫ້ລູກເຮົາອອກໂຊຊຽວໄດ້ບໍ່ ຫຼືວ່າຕິດພາບໄປນັ້ນໄດ້ບໍ່ ແມ່ນ ໃຫ້ພໍ່ແມ່ເຊັນຍິນຍອມ. ແມ່ນ ກໍຖືວ່າກົດລະບຽບເຄັ່ງຄັດນະປີນີ້ນະ ຄືເພິ່ນກໍຈະເຮັດລະອຽດ. ບ່າວຍອດກໍຈົດຊື່ບ່າວຍອດ ບັດນີ້ຊື່ລູກບ່າວຍອດພັດຊື່ຍາກເດ້ ບັດນີ້ບ່າວຍອດຂຽນບໍ່ໄດ້ບັດນີ້ ບ່າວຍອດກໍຍັງອາຍຢູ່ແຫຼະ ບັດນີ້ເຮົາຂຽນບໍ່ໄດ້ເດ້ ເພາະວ່າບ່າວຍອດຜູ້ດຽວຕ່າງດ້າວເດ້. ຕ່າງດ້າວ ມີບ່າວຍອດຜູ້ດຽວໃນໂຮງຮຽນນະ? ບໍ່ແມ່ນໃນໂຮງຮຽນ ໃນຫ້ອງຫັ້ນນະ. ໃນຫ້ອງພະມົງພະມ່າກໍບໍ່ມີ? ບໍ່ມີ ມີແຕ່ຄົນໄທລ່ອນຈ້ອນເລີຍ. ມີຄົນໄທຢ່າງດຽວ? ແມ່ນ ບ່າວຍອດກໍ ຄືສະແດງວ່າຕ່າງດ້າວນີ້ ລູກລາວນີ້ທີ່ຮຽນໄທມີແຕ່ບ່າວຍອດຜູ້ດຽວ? ແມ່ນ ລູກບ່າວຍອດຜູ້ດຽວ ໃນຫ້ອງນະ ໃນຫ້ອງ ຄືບ່າວຍອດກໍໄປ ບ່າວຍອດຂຽນບໍ່ເປັນ ບາດວ່າຊິຂຽນ ຍັງຂຽນບໍ່ເປັນ ບາດນີ້ບ່າວຍອດກໍ ຄຸນຄູຄັບ ເຂົາເຈົ້າກໍແນມໜ້າແລ້ວ ເພາະວ່າລາວຮູ້ ເພິ່ນຮູ້ຢູ່ເດ້ ຄຸນຄູນະ ຄຸນຄູຜູ້ນັ້ນແຫຼະເພິ່ນມາຊ່ອຍ ຄຸນຄູປະຈຳຊັ້ນແຫຼະ ຮູ້ຢູ່ວ່າໜ້າຈະຂຽນເປັນໄໝ ຂຽນໄມ່ເປັນຄັບ ຂຽນໃຫ້ຜົມໜ່ອຍ ວ່ານີ້ແຫຼະ ເພິ່ນກໍຂຽນໃຫ້ ຫຼັງຈາກທີ່ຂຽນໃຫ້ກໍ ຄັບ ຂຽນໄດ້ຄັບ ຄົນເຊັນເລີຍ ຄືເຮົາຍອມຮັບໄດ້ເດ້ຊະ ກໍຄືໃຫ້ເພິ່ນຂຽນເລີຍ. ຫຼັງຈາກນັ້ນກໍຄືເພິ່ນກໍອະທິບາຍວ່າເຮົາຍັງບໍ່ໄດ້ເງິນຕົວນັ້ນເນາະ ບັດນີ້ເຮົາກໍມາເສຍເງິນໄອ້ຄ່າເທີມ ຈຳນວນເງິນ 1,400 ບາດ ເສຍຄ່າເທີມນະ 1,400 ບາດ ແລ້ວກະເພິ່ນກໍຈະບອກວ່າຄ່າໄອ້ແມ່ບ້ານ 200. ມີແມ່ບ້ານອີກ? ແມ່ນ ໂອ້ ສອງຄົນຢູ່ໂຮງຮຽນ ໂອ້ ແມ່ບ້ານສອງຄົນ ແມ່ນ ທຳຄວາມສະອາດ ວ່າງ່າຍຊະ ແມ່ນ ທຳຄວາມສະອາດ 200 ບາດ ຄືເກັບໝົດທຸກຄົນນັ້ນແຫຼະ ເກັບໝົດທຸກຄົນ 200 ບາດນະ ຕໍ່ປີໜຶ່ງ. ຄືຫຼັງຈາກທີ່ໄດ້ເສຍເງິນເນາະ ກໍທັງໝົດແລ້ວກໍໄອ້ 1,400 ບາດ. ວ່າຊັ້ນຊະ. ຫຼັງຈາກທີ່ມາກໍຖືວ່າ ບ່າວຍອດກໍໄດ້ມາເລົ່າໃນຄລິບບ່າວຍອດນະ. ຫຼັງຈາກທີ່ມາແລ້ວກໍ ມື້ໃໝ່ມາບັດນີ້ ໄປຫາເມຍໄປສົ່ງມື້ເຊົ້ານີ້ນະ. ມື້ເຊົ້ານີ້ຄືໄປນະ ເມຍໄປສົ່ງ ບ່າວຍອດກໍບໍ່ໄດ້ໄປ ຄືຕອນທ່ຽງ ຕອນທ່ຽງກໍໄປຮັບ. ໄປຮັບກໍວ່າຊິເຮັດແນວໃດບາດ ເຮົາຊິເຂົ້າໄປບໍ່ນີ້ລູກ? ບາດນີ້ບັກຄົນລຽນແຖວເຕັມຢູ່ບາດນີ້. ບ່າວຍອດຕົກໃຈແລ້ວບາດນີ້. ເຮົາບໍ່ເຄີຍເຫັນເດ້ຊະ. ຄົນລຽນແຖວນະ ຄຸນພໍ່ຄຸນແມ່ນະ. ວິນມໍໄຊກໍມີບາດນີ້ ວິນມໍໄຊມັນຫຍັງກໍເຕັມເບິດແຫຼະ ຄົນເພິ່ນໄປຮັບລູກເພິ່ນເດ້. ກໍຖືວ່າມີໄມອີກບາດນີ້ ມີໄມປະກາດ. ເອີ ມີໄມປະກາດ ວ່າຊື່ນັ້ນອັນນີ້. ແມ່ນ ຊື່ລູກຜູ້ນັ້ນຜູ້ນີ້. ແມ່ນ ສອງຄົນເດ້ຊະ ມີຝັ່ງນີ້ນະ ໄມສອງໄມເດ້. ຄູກໍຄູສອງຄົນ. ແລ້ວກໍແຕ່ລະຄົນກໍຈະມີລະບຽບ ຄືເຈົ້າຮັບຜິດຊອບເນາະ ຊັ້ນເຈົ້ານະ ກໍຈະໄປຢູ່ລວມກັນເດ້. ຊັ້ນນີ້ອະນຸບານ 2 ອະນຸບານ 3 3/3 ກໍຈະບໍ່ແມ່ນ ສີກໍຄົນລະສີ ແລ້ວກໍຄູກໍຄົນລະໜຶ່ງຄົນ. ຄືແບບວ່າຮັກສາເດັກນ້ອຍເດ້ຊະ ບໍ່ຄືຜູ້ໃຫຍ່ເດ້ ຜູ້ໃຫຍ່ກໍຈະອີກສ່ວນໜຶ່ງ ເພິ່ນໃຫຍ່ແລ້ວເດ້. ເອີ ແຕ່ວ່າເດັກນ້ອຍຫັ້ນນະ ອະນຸບານນະ ຄືຈະລຽນແຖວກັນເຕັມເລີຍ ແລະ ຖ້າບໍ່ມີຊື່ກໍຊື່ຕ້ອງລໍນັ້ນນະ ຕ້ອງລໍກ່ອນ. ເພາະທີນີ້ຄືຖ້າຫາກວ່າເອົາຍາດໄປນີ້ກໍຕ້ອງບອກຊື່ລະອຽດໃດ໋. ຖ້າຫາກວ່າບໍ່ບອກຊື່ລະອຽດນີ້ກໍບໍ່ໄດ້ແຫຼະ. ເອົາຍາດໄປຮັບນີ້ໄດ໋. ຕ້ອງບອກຊື່ລະອຽດ. ແມ່ນ ຕ້ອງບອກຊື່ລະອຽດ ຖ້າໄປຮັບ ກໍຄື ສົມມຸດວ່າຄືເຮົາຊື່ເລ່ນເນາະ ປົກກະຕິຄືນ້ອງອ້າຍ ວ່າຊີ້ນະ ຫັ້ນນະ. ແຕ່ວ່າຊື່ຈິງເດ້ ບັດນີ້ຫັ້ນນະ ເຮົາຕ້ອງລະອຽດວ່າ ເອີ ຊື່ຈິງເດ້ ຊື່ແມ່ຊື່ອະໄລ ວ່າຊີ້ນະ. ເຜື່ອແບບວ່າບາງເທື່ອຄົນທີ່ແບບວ່າຢ້ານລັກພາຕົວ ແມ່ນ ລັກພາເດັກເດ້ຊະ. ຄູ່ມື້ນີ້ມັນມີຂະໂມຍຫຼາຍ ເນາະ. ຫຼັງຈາກທີ່ເຮົາເວົ້າວ່າ ຄຸນພໍ່ມາ ອັນນັ້ນຄັບ ຊື່ອະໄລຄັບ ນ້ອງອ້າຍວ່າ ເດັກຊາຍອະໄລ ເດັກຊາຍສຸລະໄຊຄັບ ອະນຸບານ 3/3 ເຮົາຕ້ອງເວົ້າລະອຽດ ສະນັ້ນແມ່ນຜູ້ໃດ ເພິ່ນເຖິງຈະ ອັນນັ້ນ ຈະໃຫ້ປ່ອຍອອກມານະ. ຈາກເພິ່ນນະ ຫຼັງຈາກທີ່ອອກມາກະ ເຮົາກໍຕ້ອງສະຫວັດດີເພື່ອນໆກ່ອນເດ້ ນ້ອງໆຫັ້ນນະ. ຄືລູກບ່າວຍອດກໍຕ້ອງສະຫວັດດີຄູ ແລ້ວກໍອອກມາກໍຕ້ອງໄຫວ້ຄູທີ່ເພິ່ນປະກາດຢູ່ອີກເດ້. ຄືສອນໃຫ້ຄວາມເປັນມີລະບຽບອະ. ຫຼັງຈາກທີ່ເຮົາໄປເຫັນ ເຮົາຕື່ນເຕັ້ນ ບ່າວຍອດວ່າ ຊິເຮັດແນວໃດເດ້ ຊິເອົາລູກອອກມາໄດ້ເນາະ. ບາດນີ້ ທີແລກວ່າກໍຊິວ່າຊິຍ່າງເຂົ້າແລ້ວ ຄົນບໍ່ຮູ້ເນາະ. ວ່າຊິຍ່າງເຂົ້າ ນີ້ໝູ່ຄືມີປ້າຍ ເພິ່ນມີປ້າຍບັດຄິວເພິ່ນ ເຮົາຈະບໍ່ຮູ້ວ່າປ້າຍຫຍັງ ແຕ່ບ່າວຍອດບໍ່ໄດ້ມີ. ບໍ່ຮູ້ວ່າເມຍບ່າວຍອດມີບໍ່. ແຕ່ວ່າຄູນະເພິ່ນຈຳບ່າວຍອດໄດ້ຢູ່. ເອີ ກໍເລີຍແບບວ່າ ຄູນະຜູ້ຍິງຫຼືຜູ້ຊາຍສ່ວນຫຼາຍ? ຜູ້ຍິງ ສ່ວນຫຼາຍຈະເປັນຜູ້ຍິງ. ອາຍຸປະມານຈັກປີ? ກະມີຫຼາຍອາຍຸ ອາຍຸກະຕັ້ງແຕ່ ປະມານ 20 ກວ່າຫາ ແລ້ວແຕ່ ມີກະເຖິງ ຜ.ອ. ກະ 50 50 ອະ. ສ່ວນຫຼາຍນີ້ອາຍຸປະມານ 20 ກວ່າເນາະ ຄູໄທ. ກະຜູ້ນັ້ນກະມີ 30 ກວ່າ 20 ກວ່າ. ແຕ່ວ່າເພິ່ນບໍ່ໄດ້ຄືບ້ານເຮົາເດ້. ສ່ວນຫຼາຍມີແຕ່ຜູ້ຍິງ. ແມ່ນ ຜູ້ຍິງ ຜູ້ຍິງ. ຄືຖ້າຫາກວ່າບ້ານເຮົາກໍຄືຜູ້ຊາຍກະແບບປ້ອງກັນຫັ້ນນະ ແບບຜູ້ທີ່ແບບວ່າຄອຍຮັກສາ ແບບວ່າເດັກນ້ອຍດື້ ຂີ້ດື້ ວ່າຊີ້ນະ. ກໍຄືຈະມີຜູ້ໜຶ່ງທີ່ແບບວ່າໜ້າເຂັ້ມເລີຍອະ. ເອີ ຄູອະ ກະຄູປະມານສາມຄົນອະ ທີ່ມື້ນັ້ນນະ. ໂອ້ ສາມສີ່ຄົນປະມານນີ້ ຄູຜູ້ຊາຍນະ ນອກນັ້ນກໍຈະເປັນຜູ້ຍິງເບິດ. ການພູດການຈາເດ້ ຄູເພິ່ນນີ້ ເພິ່ນແບບພູດຈາດີບໍ່? ແນ່ນອນ ຄູໄທນະ ຄືຈະໄມ່ ຢ່າງອື່ນນະ ບໍ່ວ່າເຈົ້າຊິມາແຕ່ໃສ ບໍ່ວ່າຈະເປັນໜ້າໜວດໜ້າຫຍັງຄືບ່າວຍອດນີ້ ຫຼືວ່າຜົມຍາວຄືບ່າວຫຼັງ ບາງຄົນກໍເນາະ ກໍແລ້ວແຕ່ຊົງໃຜຊົງມັນເດ້. ຈະບໍ່ໄດ້ມີວ່າພີ່ ເຂົ້າໃຈບໍ່? ບໍ່ມີຄຳວ່າພີ່ ບໍ່ໄດ້ມີຄຳວ່ານ້ອງ ບໍ່ໄດ້ມີຄຳວ່າ ມີແຕ່ຄຸນພໍ່ຢ່າງດຽວ. ຄຸນພໍ່ຢ່າງດຽວ. ສະຫວັດດີຄັບຄຸນພໍ່ ສະຫວັດດີຄ່າຄຸນພໍ່ ຈະຄຸນພໍ່ຢ່າງດຽວ. ນີ້ຄືຄູໄທນະ. ນີ້ຄືຄູໄທ ຄືຈະປະມານນີ້ ບໍ່ໄດ້ຮ້ອງລຸງຮ້ອງປ້າ. ແມ່ນ ຖ້າວ່າໄປຮັບ ຖ້າວ່າໄປຮັບນີ້ຄືວ່າຄຸນພໍ່ຄຸນແມ່ເລີຍ. ກໍຄືເຮົານີ້ກໍຄືໜ້າຕາເຮົາມັນຍັງຄຸນພໍ່ຢູ່ເດ້. ສົມມຸດວ່າອາຍຸແກ່ໄປຮັບເດ້ ກໍຄຸນແກ່ກໍ ຄຸນຕາ ຄຸນຕາ ຄຸນຍາຍ. ເອີ ກໍຄືເຮົາມັນຍັງຮ້ອງຄຸນຍາຍບໍ່ໄດ້ເດ້ ກໍຕ້ອງຄຸນພໍ່ຢູ່ຫັ້ນນະ. ຄືບ່າວຕົ້ນໄປຮັບເພິ່ນ ຄືບ່າວຕົ້ນກໍ ເພິ່ນອາດຊິບໍ່ຮ້ອງລຸງເນາະ ເຂົາຍັງຄຸນພໍ່ເນາະ ຄຸນປູ່ພຸ້ນແລ້ວ ໂອ້ຍ ກໍຄຸນພໍ່ແຫຼະ. ບ່າວຕົ້ນກໍຍັງໜຸ່ມຍັງແໜ້ນຢູ່. ເນາະ ສ່ວນຫຼາຍກໍຄື ຄຳວ່າຄູໄທກໍຄືວ່າ ແລ້ວກໍຈະມີແດ່ ແຕ່ສ່ວນຫຼາຍກໍເພິ່ນນະ ຄືວ່າໂຮງຮຽນໃນເມືອງ ເຂົ້າໃຈບໍ່? ໂຮງຮຽນແບບວ່າໂຮງຮຽນໃຫຍ່ນະ ເພິ່ນກໍກິນຢູ່ສະບາຍເນາະ. ໃນເມືອງ ໜ້າຕາເພິ່ນຍັງໜຸ່ມຍັງແໜ້ນ. ແມ່ນ ຈະຖາມວ່າອາຍຸຫຼາຍກໍຈະຫຼາຍນະ ບາງຄົນກໍຈະຫຼາຍ ກໍ 30 40 30 ຕາມບ່າວຕົ້ນເບິ່ງປະມານ 30 ກວ່ານະ ຄູໄທນະ ສ່ວນຫຼາຍປະມານ 30 ກວ່າປີນະ ຄູໄທນະ. ຄືອາຊີບທີ່ບ່າວຕົ້ນມັກທີ່ສຸດ ແລ້ວກໍຊຸດແບບວ່າຊຸດທີ່ເພິ່ນໃສ່ ຄືຄູນີ້ແຫຼະ ບ່າວຕົ້ນຄືມັກທີ່ສຸດນະ. ເຫັນຄູນີ້ຄືບ່າວຕົ້ນມັກເລີຍອະ. ຫື? ເຫັນຊຸດຄູ ບ່າວຕົ້ນມັກເລີຍ ບໍ່ວ່າ ຜູ້ເຖົ້າກໍມັກ. ບໍ່ ສຸມີຜູ້ເຖົ້າອາຍຸແກ່ບໍ່ມີ ແຕ່ວ່າສ່ວນມາກນີ້ຫຼັກ 25 ຂຶ້ນໄປໃຊ່ໄໝ? 25 ຄືວ່າປະມານ 30 ກວ່ານະ 40 ນະ ຄູໄທນີ້ນະ. ໂອ້ໂຫ ຄືອາຊີບທີ່ແບບວ່າບ່າວຕົ້ນມັກທີ່ສຸດນະ ບ່າວຕົ້ນເຫັນຄູເຂົ້າເຊເວັ່ນ ຫຼືວ່າບ່າວຕົ້ນເຫັນຄູຍ່າງໃນຖະໜົນ ຄືບ່າວຕົ້ນມັກເລີຍ ຄູອະ. ຕ້ອງແນມຊະກ່ອນ ແນມຊະກ່ອນ. ບ່າວຕົ້ນມັກອີ່ຫຼີ ຄູນີ້ບໍ່ແມ່ນຕ້ອງເວົ້າ ຄູໄທນີ້. ເວລາກໍສັງເກດເນຍ ມື້ເຊົ້ານີ້ຄູຫຼາຍທີ່ສຸດມື້ເຊົ້າ. ຄືວ່າອາຊີບຄູນີ້ເນາະ ຄື ຂໍອະນຸຍາດ ເປັນແບບວ່າ ເປັນຄຳເວົ້າທີ່ອ່ອນນ້ອມຖ່ອມຕົນ ເປັນຄຳເວົ້າທີ່ມ່ວນຫູທີ່ສຸດ. ບ່າວຕົ້ນຄິດວ່ານະ ນັ້ນກໍຄື ຖ້າຫາກວ່າບ່າວຕົ້ນນີ້ວ່າຄົນໄທນີ້ເວົ້າມ່ວນບໍ່? ມ່ວນ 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 ເວົ້າຈາກໃຈບ່າວຕົ້ນ ມ່ວນ. ຄົນໄທນີ້ເວົ້າມ່ວນເນາະ ຄົນໄທນີ້ເວົ້າມ່ວນ. ແລ້ວກ່ອນຊິມ່ວນນະ ບ່າວຕົ້ນກໍຄິດທົບທວນເບິ່ງວ່າໄດ້ມາຈາກໃສ? ກໍໄດ້ມາຈາກຄູ ແຕ່ວ່າ ນັ້ນລະ ໄດ້ມາຈາກຄູແລ້ວ ແຕ່ວ່າຊີວິດຈິງຂອງຄົນໄທກັບຄຳເວົ້າຂອງເຂົາເຈົ້າ ສຳນຽງຂອງເຂົາເຈົ້າກໍມ່ວນຢູ່ແລ້ວ. ກໍຄືຈະ ກໍໄດ້ໄປຮຽນໄປເພີ່ມເຕີມມາອີກ ກໍດີກວ່າເກົ່າອີກເນາະ ດີກວ່າເກົ່າອີກ. ຄືຄູນີ້ ຄືຄຸນພໍ່ຄຸນແມ່ ບໍ່ວ່າແຕ່ຢູ່ແຕ່ໃນໂຮງຮຽນນະ ຄືພະຍາບານນີ້ເນາະ ຄືພະຍາບານ ຫຼືວ່າແພດໝໍນີ້ ຄືບ່າວຕົ້ນໄປຄອດລູກນີ້ກໍ ເຂົາຮູ້ຢູ່ແລ້ວວ່າເຮົາມາຄອດລູກ ພະຍາບານ ຫຼືວ່າແພດໝໍຕ້ອງຮ້ອງເຮົານີ້ຄຸນພໍ່ຄຸນແມ່. ຄຸນພໍ່ຄຸນແມ່ໃດ ຄືພະແນກແບບເຮົາໄປແບບວ່າກ່ຽວກັບເດັກ ເຮົາໄປຝາກຄັນ ເຮົາໄປຄອດລູກ ຄືເພິ່ນຕ້ອງຮ້ອງຄຸນພໍ່ຄຸນແມ່. ແຕ່ພະແນກອື່ນເພິ່ນກໍຊິຮ້ອງອີກຕ່າງຫາກນະ ເພິ່ນແບບວ່າແຍກຊັດເຈນເລີຍນະ. ອັນນີ້ຄືໂຮງຮຽນເນາະ ຄືໂຮງຮຽນກໍຕ້ອງເດັກນ້ອຍແມ່ນບໍ່ ໄປໂຮງຮຽນແມ່ນບໍ່? ແມ່ນໆ ຄືຕ້ອງເດັກນ້ອຍ ຄືຕ້ອງລູກຫຼານ ບຸດຫຼານເນາະ ບຸດ ຫຼືລູກຫຼານໄປໂຮງຮຽນ ເພາະສະນັ້ນເພິ່ນຈຶ່ງຮ້ອງຄຸນພໍ່ຄຸນແມ່ໄວ້ກ່ອນ. ກໍຖືວ່າເປັນສິ່ງປະທັບໃຈນະ. ກໍເປັນອີກໜຶ່ງເລື່ອງລາວທີ່ເຮົາມາເລົ່າວ່າຊັ້ນຊະ ຄືໄອ້ຄອນເທັນ ຫຼືວ່າຊີວິດນີ້ ຄືວ່າຄອນເທັນບ່າວຍອດກັບບ່າວຕົ້ນນະ ຈະເປັນເລື່ອງລາວຊີວິດທີ່ຈະເຮົາມາເລົ່າເນາະ. ເຮົາກໍອາດຈະບໍ່ໄດ້ໄປຖ່າຍຂ້າງນອກເນາະ ກໍບໍ່ຮູ້ວ່າຈະໄປຖ່າຍຫຍັງ ກໍຄືຈະມາເລົ່າເລື່ອງລາວຊີວິດ. ບາງຄົນກໍອາດຈະຢາກຟັງເລື່ອງລາວຂອງຄົນທີ່ມາຕ່າງແດນນະ. ດີໃຈບໍ່ ແບບວ່າລູກໄດ້ເຂົ້າໂຮງຮຽນ ດີໃຈບໍ່? ດີໃຈນະ ດີໃຈ. ແບບວ່າຄວາມຝັນ ແລະກໍຄວາມຫວັງວ່າຈະໃຫ້ລູກຮຽນຮອດໃສ? ຄວາມຫວັງນະ ມ.3 ອະ ມັນຈະຄິດຫວັງຄວາມຫວັງໄວ້ກ່ອນນະ. ມ.3 ແມ່ນ. ຖາມວ່າອະນາຄົດເດ ກໍຕ້ອງ ມ.3 ໄປກ່ອນນະ ຄືຄວາມຫວັງນະ ແຕ່ກໍບໍ່ຮູ້ວ່າເຮົາຊິເຮັດໄດ້ບໍ່ນະ. ອັນນີ້ກໍເພາະວ່າອະນາຄົດເນາະ ເລື່ອງອະນາຄົດ ເຮົາກໍມາທຳງານຫັ້ນນະ ບໍ່ຮູ້ວ່າຮ່າງກາຍເຮົາ ບໍ່ຮູ້ວ່າຊິແບບວ່າຊິໄຫວຮອດຂັ້ນໃດ. ມັນຊິແນ່ນອນເຮົາບໍ່ ສົມມຸດວ່າຄື ມ.3 ເນາະ ກໍອີກຈັກປີ 6 ປ.6 ອີກເກືອບ 10 ປີເນາະ 10 ປີ. ແມ່ນ. ກໍບໍ່ຮູ້ວ່າເຮົາຊິສູ້ໄດ້ສ່ຳໃດນະ. ແຕ່ໃນເປົ້າໝາຍກໍຄືຢາກໃຫ້ຈົບ ມ.4 ນະ ອ່ານອອກຂຽນໄດ້. ສົມມຸດວ່າ ມ.3 ລູກບໍ່ຢາກເມືອລາວນຳເດ້ບາດນີ້ ເຮັດຈັ່ງໃດ? ລູກບໍ່ຢາກກັບໄປລາວອະ ລູກຢາກຮຽນໜັງສືຢູ່ນີ້ ເຮັດຈັ່ງໃດບາດນີ້? ອ້າວ ກໍຕ້ອງທຳງານທີ່ນີ້. ກໍຄືເຮົາຕ້ອງໄດ້ມາທຳຢູ່ແລ້ວ. ຖ້າຫາກວ່າເຮົາຈົບ ມ.3 ເນາະ ຢ່າງນ້ອຍໄປ ສົມມຸດວ່າໄປເປັນເດັກເສີບ ເອົາ ຈະໄປເປັນເດັກເສີບ ໄປຮັບອໍເດີນີ້ກໍງ່າຍເດ້. ຈະບໍ່ໄດ້ມີໄດ້ຕົວລາວປົນ ກໍຈະຕົວໄທລ່ອນຈ້ອນເລີຍແບບນີ້ນະ. ແລ້ວບໍ່ຄິດບໍ່ວ່າຍອດ ສົມມຸດວ່າລູກຮຽນຢູ່ໄທຈັ່ງຊີ້ ເມືອລາວເຮົາຈັ່ງຊີ້ ໄປເຮັດງານຢູ່ລາວ ຊິຂຽນຕົວໜັງສືລາວບໍ່ອອກ ແລ້ວເຮັດແນວໃດບາດນີ້? ບໍ່ຄິດ ເຮົາຊິໄປຂຽນເຮັດຫຍັງຢູ່ລາວ ເຮົາບໍ່ໄດ້ໄປເຮັດງານຢູ່ລາວຢູ່ແລ້ວ. ແຕ່ເຮົາຍັງມາທຳງານໄທອະ. ອ້າວ ບາງຄົນຈົບປະລິນຍາຕີຍັງມາທຳງານໄທ ເປັນຄູເປັນໝໍຍັງມາທຳງານໄທ. ແລ້ວບັດນີ້ຮຽນຢູ່ໄທ ຊິໄປທຳງານລາວ ມັນກໍເປັນໄປໄດ້ຍາກອີກ. ອັນນີ້ຄືວ່າວາງແຜນອະນາຄົດຂອງລູກນີ້ ຄືແບບວ່າໃຫ້ເຮັດງານຢູ່ໄທເລີຍ ແບບນີ້ບໍ່ ຫຼືຈັ່ງໃດ? ແນ່ນອນຢູ່ແລ້ວ ຕົວນັ້ນແນ່ນອນຢູ່ແລ້ວ. ເພາະວ່າເພິ່ນຮຽນຢູ່ໄທເດ້ ແນ່ນອນກໍຄືກໍໄດ້ຊຶມຊັບໃນປະເທດໄທອະ. ກໍພູດຄຸຍພາສາໄທ ບໍ່ໄດ້ຕ້ອງຮຽນຮູ້ຫຍັງອະ. ຄືຮຽນມາແລ້ວອະ ມາຕັ້ງແຕ່ 3 ຂວບເຄິ່ງ. ສົມມຸດວ່າ ມ.4 ກໍຕ້ອງ 16 17 ເນາະ 15 16 ເອົາ ມັນບໍ່ໄດ້ປັບໂຕຫຍັງເດ້. ສົມມຸດວ່າ ຄືມີເພື່ອນນະ ກໍໄປເຮັດ ລູກໄປຮັບຈັອບໄດ້ແລ້ວອະ. ເພິ່ນຢູ່ຕັ້ງແຕ່ບໍ່ທັນໄດ້ມີລູກ ຕອນນີ້ລູກອະຢູ່ ມ. ຂຶ້ນ ມ. ແລ້ວ ຮັບຈັອບໄດ້ແລ້ວ. ຖືວ່າວັນເສົາກໍໄປທຳງານຊ່ວຍພໍ່ຊ່ວຍແມ່ໄດ້ແລ້ວ ຊ່ວຍເຈ້ໄດ້ແລ້ວ. ຫັ້ນນະ ມັນກໍແບບວ່າເຮົາກໍເຫັນຕົວນັ້ນ ເພິ່ນຍັງຢູ່ໄດ້ສ່ຳນັ້ນເດ້. ບາງທີເຮົາອາດຈະຄິດແບບວ່າຢາກເຫັນຄືເພິ່ນຫັ້ນນະ. ຢູ່ມາຕັ້ງແຕ່ບໍ່ທັນມີລູກຈົນແບບວ່າຊ່ອຍເຈ້ເຮັດງານໄດ້. ນີ້ກໍຄືຂໍ້ມູນຄ່າວໆເນາະທຸກຄົນ ແບບວ່າບ່າວຕົ້ນກໍມາສອບຖາມແບບວ່າ ຄົນທີ່ແບບວ່າສົ່ງລູກຮຽນໃນປະເທດໄທກ່ອນນະ ກ່ອນທີ່ລູກບ່າວຕົ້ນນະຊິອາຍຸຮອດ 3 ຂວບ 4 ຂວບເນາະ ກໍຄືແບບບ່າວຕົ້ນກໍຄືວ່າຫາປະສົບການໄວ້ໃຫ້ລູກເນາະ ແບບວ່າໄປຮຽນໃນປະເທດໄທເປັນຈັ່ງໃດເນາະ ກໍວ່າດີຢູ່ແລ້ວ ຮຽນໃນປະເທດໄທທຸກຄົນ. ຄູເນາະ ຫຼືວ່າ ຜອ ຢູ່ໃນໂຮງຮຽນປະເທດໄທ ຄືບ່າວຕົ້ນມັກຢູ່ແລ້ວທຸກຄົນ. ເພາະສະນັ້ນບ່າວຕົ້ນກໍຈຶ່ງຢາກຜັກດັນໃຫ້ລູກບ່າວຕົ້ນນະ ໄດ້ສຶກສາຢູ່ໃນປະເທດໄທ ໃຫຍ່ມາກໍຢາກ ໄດ້ຮຽນໃນປະເທດໄທ ໄດ້ທຳງານໃນປະເທດໄທ. ເຖິງວ່າລູກຂອງບ່າວຕົ້ນນີ້ບໍ່ໄດ້ແບບ ບໍ່ໄດ້ກັບເມືອລາວນຳພໍ່ນຳແມ່ກໍບໍ່ເປັນຫຍັງນະ ຂໍແຄ່ລູກແບບຊ່ອຍເຫຼືອຕົວເອງໄດ້ ມີການມີງານທຳ. ນັ້ນຄືແນວຄິດຂອງບ່າວຕົ້ນເນາະ. ແມ່ນ ຄືວ່າ ຄືລູກຢູ່ໃນ ຮຽນຢູ່ໃນປະເທດໄທ ເພາະວ່າມັນກໍຊິໄດ້ປຽບຄົນອື່ນນະ ທີ່ຮຽນຢູ່ໃນບ້ານຢູ່ລາວເຮົາ. ຄືວ່າຮຽນໃນປະເທດໄທກໍຄືຮູ້ຈັກວິທີຂອງການທຳງານໃນປະເທດໄທແລ້ວ ເພາະສະນັ້ນແລ້ວຈຶ່ງ ເຂົາຕ້ອງຊ່ອຍເຫຼືອຕົວເອງໄດ້ ບ່າວຕົ້ນຄິດວ່າຈັ່ງຊັ້ນນະ. ເນາະ ຕົວໜັງສືຈັ່ງຊີ້ກໍຂຽນໄດ້. ແມ່ນ. ຮັບອໍເດີໄດ້. ຊີວິດການເປັນຢູ່ ຫຼືວ່າວັດທະນະທຳຢູ່ໃນປະເທດໄທ ເຂົາກໍຊິຊຶມຊັບມາ ເພາະວ່າລູກບ່າວຕົ້ນກໍຄືເກີດຢູ່ໃນປະເທດໄທນີ້ ເສຍທີ່ແຕ່ບໍ່ໄດ້ເປັນຄົນໄທແຄ່ນັ້ນແຫຼະ. ອໍ ເສຍແຕ່ ຢ່າງດຽວ ທຸກສິ່ງທຸກຢ່າງກໍຄືໄທເລີຍແຫຼະ. ໂອ້. ຄືເພາະວ່າບ່າວຕົ້ນກໍຄືວ່າສອນລູກກໍຄືເວົ້າພາສາໄທກັບລູກຊຸມື້ນີ້. ລູກ ມື້ໃດ ລູກຫາກະເດືອນກວ່າໆນີ້ເວົ້າພາສາໄທໃສ່ແລ້ວ. ບ່າວຕົ້ນເວົ້າພາສາໄທໃສ່ລູກແນວໃດ? ເອີ ຄືຈະມາດຕະຖານແຕ່ລູກພີ່. ບ່າວຕົ້ນເວົ້າພາສາໄທຕັ້ງແຕ່ລູກບ່າວຕົ້ນລືມຕາດູໂລກວັນແລກເລີຍ ເວົ້າພາສາໄທເລີຍ. ລູກພໍ່ ພໍ່ ລູກທຳໄມໄມ່ນອນອະ ຮ້ອງໄຫ້ທຳໄມ? ອັນນີ້ ໂຕຂຶ້ນມາລູກຕ້ອງເປັນຄົນເກັ່ງນະ ລູກຕ້ອງເປັນຄົນດີນະ ລູກຕ້ອງແບບວ່າເຕີບໂຕຢູ່ໃນປະເທດໄທນະ ທຳງານໃນປະເທດໄທນະ. ຕັ້ງແຕ່ລູກມືນຕາດູໂລກ. ແມ່ນ ບ່າວຕົ້ນສອນແບບນີ້. ອັນນີ້ຄືແບບວ່າ ເນາະ ທຸກຄົນ ຢາກໃຫ້ເນາະ. ເອົາ ສຳລັບຄລິບນີ້ກໍຂອບມົກຂອບໃຈບ່າວຍອດເນາະ ຖືແບບປະສົບການທີ່ລູກເພິ່ນໄດ້ຮຽນຢູ່ໃນປະເທດໄທ ອະນຸບານ 3 ແລ້ວເນາະ. ແມ່ນ. ປີໜ້າກະ ປ.1 ດຽວບ່າວຕົ້ນຕາມໄປເນາະ. ສຳລັບຄລິບນີ້ບ່າວຕົ້ນຂໍກ່າວຄຳວ່າ ສະຫວັດດີຄັບ. ສະຫວັດດີຄັບ ສະຫວັດດີຄັບຜົມ.